เราส่งอุปิขาสุราจาคุณลุลุบ้าไม่ยากลุลุไม่ยากลุได้หาลุลุยากล่ะส่วนไม่ยากวุตุกันเนี่ยตุลาระตาวิตาดากรรมตากาโอตุกันเนี่ยตุลาระเราส่งมาโกตัสมีดองโกเกจินุยารามาหมดท่าเอเอริขาจาระอุปิขาลุสุเรยมยันเดสิทาอุปิขาสุดีมาอายะเทมารอบาบโยเลยส่วนที่กองมาเจ้ามีงกัดเนี่ยมาขอไว้หนึ่งนะครับมาเบี้ยวไว้นี่เป็นสุราหูอุปิขาลุเทนอะไรมาหูฟูเนาะอุปิขาส่วนที่มาตู้ปองกันนี่บีร์กูปองมาตุ๊บยันลาลาตะกูบามาเบี้ยวเล่นเจมทาวูเลือดเต้นน่ะเลือดไปดีเด็ดเช่นอ๋อเบี้ยวยามเลยสุรุษย์ยาสับยาลาวนอรีพิจิญาเรปารมีเซวาเรมามิตรตาปารมีอุปิขาปารมีสวาปาร์กรุณาเนี่ยมุริจารอปารมีเรมามาปาวูเยจีระเมตตาเนอุปิขาอลองเยจีกะนี้ขึ้นมาแล้วดีๆชาๆสรรณาจิโลกะหลูริหาเมตตาศีลุอกุญญีไปไล่เตมังกันเนสิ่งเนอกุญญีไปเตตลอดอุปิขาไม่ศีอุสิ่งบาผิดเลยดีหลูงาตะฉิ่งน้องอกุญญีท่าละงาจะรอไม่กูบ่ผิดไปอูล่ะนะตัวงากูท่านกูน้องอดิกองงาออกกะว่าอะคูมาเอ้ตาမျိုးก็ลาได้หรอเนาะအရင်တော့ငါလဲအောင်ကအခုကျတော့သူကကြီးပွားသွားလိုက်တာဆိုပြီးတော့အကောင်းမပြောနိုင်ဘာဖြစ်လို့ဥပိ္ခာမရှိတာနော်ဥပိ္ခာရှိရမယ်ဘယ်လိုရှိရမလို့ဆိုဘုရားလောင်းနေကြတော့မေတ္တာယပုပ္ပကာရိနောမေတ္တာရှိသည့်အတွက်ကြောင့်လူတည်းဟုတယောက်ကိုကိုယ်အားစတင်ပြီးတော့အကူအညီပေးတယ်ဥပိ္ခာရှိသည့်အတွက်ကြောင့်ပစ္စုပ္ပကာရဏာတိတန္တိသူစီကတုတ်ပြန်လာမဲ့ခြေစွတ်တင်ပါတယ်ဆိုတာတော့မလို့ခြင်းမမြောက်လင့်ဘူးဟုတ်ကဲ့လားကိုယ်ခြေစွတ်တင်ပါတယ်လို့တော့ပြောစရာမလိုဘူးကိုကမေတ္တာနဲ့ကူညီတာကိုဟာသူစီကဘာမှပြန်မလို့ခြင်းအခုခေတ်ကျတော့အဲ့လိုမဟုတ်ဘူး give and take မလုပ်ထားတာပြန်ပေးရမယ်ဆိုပုံစံတချို့ဆိုရင်အကူအညီပေးထားတာပြန်တောင်းတောင်းတယ်လို့ပြောတယ်မတည့်တဲ့အခါကျနော်အဲ့ဒါဘာဖြစ်လို့ဆိုဥပိ္ခာမထားနိုင်တာခေါ်တယ်။အဲ့တော့သူကူညီခဲ့တဲ့ဟာတွေကစိတ်မှန်တဲ့မေတ္တာမဟုတ်တော့ဘူး။အတုံးဒီကိုဘာနဲ့ဥပမာတူတော့ဆိုဘုန်းကြီးတို့ငယ်ငယ်တုန်းကသူများဆိုတာနဲ့ဆိုတာဘာမှလည်းဟိုမသိတဲ့အချိန်ပါเนาะ။နေ့အသက်တစ်ခါလွတ်ရင်ငါအသက်ဆက်ကလွတ်ဆိုဘယ်တရားမလဲ။ကိုကတခါလှုပ်တာသူကြတော့ကိုကြတော့ဆဲကပေးရမယ်ဆိုအတိုးစားတာနဲ့မတူဘူးလားအေးလူတွေကအတိုးတားလို့ချင်တာချက်เนาะကိုကူညီလိုက်တာကိုပြန်ပြီးတော့တုတ်ပြန်ကူညီမှုတိတ်ညှို့လင်းကြတယ်ဩရသော်ဘုရားပါရမီဖြည့်တဲ့အခါမှာတော့ဘုရားလောင်းတော်တွေဟာမေတ္တာရှိလို့တရားတွေကိုကူညီတယ်ကိုကူညီလိုက်တဲ့ပုဂ္ဂိုလ်စီကဘာကိုမှတုတ်ပြန်လာတာကိုမညှို့လင်းဘူးတဲ့ဒါဥပိ္ခာလို့ခေါ်တယ်ဥပိ္ခာရဲ့သဘောကိုနားလည်အောင်ပြောပြတာเนาะ